ହାଏ ସାଙ୍ଗମାନେ, ତ ଦେଖୁନ୍, ଇଟା ଆମେ ଆଇଛୁଁ କୁକୁରା ଫାର୍ମକେ, ଖାଦ୍ୟ ଦେଇଛୁଁ କୁକୁରା ମାନକେ ଆଉ ପାନି ପୁନା ଦେଇକରି ଇହାଦେ ଘରକେ ଫେର୍ ଯିମୁ। ଦେଖୁନ୍, କୁକୁଡ଼ା ମାନେ ବହୁତ ସାରା କୁକୁଡ଼ା ଥିଲେ, ହଜାରେ ପର୍ କୁକୁଡ଼ା ଥିଲେ। ଆଉ ଦାଦା ବାହାଟି ଦେଲା ସବୁ କୁକୁଡ଼ା। ଆଉ ଏଇଟା କେତେ 200 300 ପଟ୍ ନ ଅଛନ୍ କୁକୁଡ଼ା। ଆଉ ଭଲ୍ ଦିଶୁଥିଲେ। ଏଇଟା ହଉଛେ ରାତି ବେଲା ଟାଇମ୍, ତ ହେଥିର ଲାଗି ଟିକେ ଭଲସେ କ୍ଲିୟର୍ ନି ଦିଶବାର୍, ଲାଇଟ୍ କମ୍ ଜଲୁଥିଲା। ଆଉ ଭଲ୍ ଇନୁ ସଫା ଦିଶୁଥିଲେ, ଭଲ୍ ଲାଗୁଥିଲା ଦେଖବାର୍କେ। ଆଉ ଇନୁ ବହୁତ ବଡ଼ ଫାରମ୍ ଇଟା ଦାଦା କରିଛେ। ଦିଟା କରିଛେ, ତାର୍ ସିଆଡ଼େ ଗୁଟେ ଫାରମ୍ ଅଛେ, ଇଆଡ଼େ ଗୁଟେ ଭିଲ୍ ଅଛେ, ବହୁତ ଲମ୍ବା ଫାରମ୍ଟେ। ଆଉ ସାଙ୍ଗମାନେ, ଦେଖୁନ୍ କେନ୍ତା କୁକୁଡ଼ା ମାନେ ଖାଉଛନ୍ ଦେଖୁନ୍। ତ ଦେଖୁନ୍, ଇହାଦେ ଦାଦା ଏଇଟା ବିକିଦେବା କୁକୁଡ଼ା ବୋଇଲେ। ଏଇଟା ଆମେ ସଭେ ଆସିଥିଲୁ କୁକୁଡ଼ା ଧରି ଲାଗବାର୍ ଲାଗି, ଦାଦା ବିକି ନେବା ଯେ। ତ